ຢູ່ໃນໂລກໃບນີ້ເນາະ ຖ້າພູດເຖິງຄວາມສາມັກຄີເນາະ ເປັນນ້ຳໜຶ່ງໃຈດຽວ ປະເທດໄທກໍບໍ່ນ້ອຍໜ້າໃຜທຸກຄົນ. ສະຫວັດດີຄັບ ສະຫວັດດີຄັບ ພໍ່ແມ່ພີ່ນ້ອງ FC ໄທລາວເໝິດສູ່ຜູ້ສູ່ຄົນ. ມື້ນີ້ກໍມາພົບມາພໍ້ກັບບ່າວຕົ້ນຕອນບ່າຍໆ ທຸກຄົນເນາະ. ວັນນີ້ເປັນວັນທີ 23 ມິຖຸນາ ປີ ພ.ສ. 2568 ມາພົບມາພໍ້ກັບບ່າວຕົ້ນຄືເກົ່າທຸກຄົນເນາະ. ຕອນນີ້ບ່າວຕົ້ນກໍເລີກງານແລ້ວ ກະມາອັດຄລິບເວົ້າກັບພີ່ກັບນ້ອງຢູ່ຄືເກົ່າເນາະ. ມື້ນີ້ຄືບ່າວຕົ້ນຢາກມາເວົ້າເຖິງຄວາມສາມັກຄີຂອງປະເທດໄທທຸກຄົນ, ຄວາມສາມັກຄີຂອງຄົນໄທເນາະ. ຄືວ່າ ຢູ່ໃນໂລກໃບນີ້ເນາະ ຖ້າພູດເຖິງຄວາມສາມັກຄີເນາະ ເປັນນ້ຳໜຶ່ງໃຈດຽວ ປະເທດໄທກໍບໍ່ນ້ອຍໜ້າໃຜທຸກຄົນ, ປະເທດໄທກໍໄມ່ນ້ອຍໜ້າໃຜເນາະ. ເກີດເຫດການນ້ຳຖ້ວມ ຄົນໄທກໍຊ່ວຍເຫຼືອກັນບໍລິຈາກ ຊ່ວຍເຫຼືອກັນເນາະ. ເກີດເຫດການໄມ່ສະຫງົບຕາມແນວຊາຍແດນ ຄົນໄທກໍຊ່ວຍເຫຼືອກັນທຸກຄົນ, ບໍ່ວ່າພາກລັດ ພາກເອກະຊົນເນາະ, ບໍ່ວ່າແຕ່ມູນນິທິຫຍັງຕ່າງໆ ມີຄວາມສາມັກຄີທຸກຄົນ, ມີຄວາມສາມັກຄີ. ຄືປະເທດໄທນີ້ ເຂົາເຈົ້າແບບສາມັກຄີຊ່ວຍເຫຼືອຊຶ່ງກັນແລະກັນເນາະ, ເປັນນ້ຳໜຶ່ງໃຈດຽວ. ຖ້າເກີດໄພພິບັດ ຫຼືວ່າສິ່ງໃດທີ່ເປັນອະໄລທີ່ໜັກໆເນາະ ໜັກໆ ທີ່ເກີດຂຶ້ນໃນປະເທດໄທເນາະ, ບໍ່ວ່າຕຶກ ສຕງ ຖະຫຼົ່ມ ຄົນໄທກໍຊ່ວຍບໍລິຈາກໄຂ່ ເຂົ້າສານ ອາຫານແຫ້ງ. ນ້ຳຖ້ວມຊຽງລາຍ ຄົນໄທກໍຊ່ວຍເຫຼືອ ບໍ່ວ່າແຕ່ທາງດ້ານກອງທັບ ມູນນິທິ ພາກເອກະຊົນເນາະ. ຄືຕອນນີ້ຄືເຫດການບໍ່ສະຫງົບທາງອີສານຕອນໃຕ້ເນາະ ອຸບົນ ສຸລິນ ກັບປະເທດໄທ ເພິ່ນກະເຫັນແບບວ່າຫຼາຍໆພາກສ່ວນເນາະ ທີ່ແບບວ່າໄປຊ່ວຍເຫຼືອເນາະ, ຊ່ວຍເຫຼືອບໍ່ວ່າທັງຢາງລົດເກົ່າ ທຳບັງເກີ ຫຼືວ່າໄປສ້າງຖະໜົນ ໄປສ້າງຖະໜົນໃໝ່ເນາະ, ໄປທຳຖະໜົນໃຫ້ມັນດີຂຶ້ນ. ມູນນິທິກໍ ກັນຈອມພະລັງເນາະທຸກຄົນ. ຫຼືວ່າທາງດ້ານອາຫານເຄື່ອງດື່ມເນາະ ກໍເຂົ້າໄປຊ່ວຍເຫຼືອທຸກຄົນ. ນີ້ ບ່າວຕົ້ນຢາກໃຫ້ເບິ່ງຄລິບນີ້ເນາະທຸກຄົນເນາະ. ແກ້ມค่ะ JW Power ค่ะ ตามนั้นนะครับ ไปอุดหนุนด้วยนะครับ ขอบคุณครับ ขอบคุณค่ะ เพื่องานนี้โดยเฉพาะ นะครับ รอก่อนนะครับ ทีมงานครับ ผมกำลังเอาเครื่องดื่มไปให้ครับ นะครับ ตามมาครับ ທຸກຄົນ ກາແຟອາເມຊອນເນາະ, ກາແຟອາເມຊອນເອົາໄປເສີບເຖິງທີ່ ຢູ່ໃນປ່າ ຢູ່ໃນເຂົາເນາະ, ລຸຍນ້ຳລຸຍໂຄນເຂົ້າໄປ ເພື່ອແບບວ່າໃຫ້ທະຫານໄດ້ດື່ມນ້ຳເຢັນໆ ຫວານໆ ແລ້ວກໍມີລົດຊາດທີ່ກົມກ່ອມ, ລາຄາກໍໄມ່ທຳມະດາເນາະ. ຄືວ່າກາແຟອາເມຊອນເນາະທຸກຄົນ, ບ່າວຕົ້ນແຕ່ເກີດມາເນາະ, ຕອນນີ້ບ່າວຕົ້ນອາຍຸ 42 ປີແລ້ວ, ບ່າວຕົ້ນເຄີຍຊື້ກິນແກ້ວໜຶ່ງ ອາເມຊອນທຸກຄົນ, ເຄີຍກິນຄັ້ງດຽວ ຊື້ກິນແກ້ວດຽວເນາະ. ບ່າວຕົ້ນເຫັນອັນຮ້ານ ເຫັນໂລໂກ້ຕານົກແກ້ວ ເພາະບ່າວຕົ້ນກໍໄມ່ເຂົ້າໄປເລີຍ ລາຄາມັນແພງ. ແຕ່ວ່າອັນນີ້ເນາະ ຄືອັນນີ້ເຂົາວ່າເປັນຂອງໃນຫຼວງລັດຊະການທີ 10 ເນາະ ທີ່ຈັດອາເມຊອນໄປໃຫ້ທະຫານ ເປັນຫ່ວງທະຫານຂອງທ່ານ ທະຫານຂອງພະອົງເນາະ, ພະອົງເປັນຫ່ວງທະຫານທຸກຄົນ, ພະອົງກໍເລີຍແບບວ່າຈັດອາເມຊອນເຢັນໆ ໄປເສີບໃຫ້ທະຫານເຖິງຊາຍແດນເນາະ. ບ່າວຕົ້ນເຊື່ອເລີຍວ່າ ມີບໍ່ຫຼາຍປະເທດດອກ ທີ່ທະຫານໄດ້ດື່ມກາແຟອາເມຊອນໃນເວລາປະຕິບັດໜ້າທີ່ທຸກຄົນ ໂດຍທີ່ວ່າໄມ່ໄດ້ຊື້ ມີຄົນໄປເສີບໃຫ້ເນາະ. ຄືບໍ່ແມ່ນແຕ່ກາແຟອາເມຊອນເນາະ, ຄືມີຫຼາຍໆຢ່າງທີ່ຄົນໄທເພິ່ນໄປຊ່ວຍເຫຼືອທະຫານທຸກຄົນ, ທີ່ເພິ່ນໄປຊ່ວຍເຫຼືອ ຮົ້ວຂອງຊາດ ຢູ່ຊາຍແດນກຳປູເຈຍ. ນີ້ສະແດງໃຫ້ເຫັນເຖິງແບບວ່າຄົນໄທທຸກຄົນ ຄວາມສາມັກຄີເນາະ, ການຈະລົບ ການຈະທຳສຶກ ທະຫານກໍຕ້ອງເປັນຫຼັກ, ແຕ່ວ່າຄວາມສາມັກຄີຂອງຄົນໃນປະເທດ ຕ້ອງມີສ່ວນຮ່ວມ ຄືປະເທດໄທທຸກຄົນເນາະ ຄືປະເທດໄທ. ບ່າວຕົ້ນວ່າເລື່ອງຄວາມສາມັກຄີນະ ປະເທດໄທຊະນະເລີດເນາະ ເລື່ອງຄວາມສາມັກຄີ ປະເທດໄທຊະນະເລີດເລີຍທຸກຄົນ. ຄືຕອນນີ້ປະເທດໄທຄືມີສອງພະລັງເນາະ ພະລັງໜຶ່ງກໍຄືພະລັງທະຫານຫຼວງຂອງຊາດ ພະລັງທີສອງກໍຄືພະລັງຄວາມສາມັກຄີຂອງຄົນໄທນີ້ແຫຼະ ທີ່ຈະເອົາຊະນະທຸກຢ່າງ. ບ່າວຕົ້ນເຫັນ ບ່າວຕົ້ນແບບ ບ່າວຕົ້ນສັງເກດເນາະ ບ່າວຕົ້ນສັງເກດ ປະເທດໄທເພິ່ນຄືມີຄວາມສາມັກຄີກັນແທ້ເນາະທຸກຄົນ ຄືມີຄວາມສາມັກຄີແບບວ່າ ບໍ່ແປກເນາະ ບໍ່ແປກເລີຍວ່າປະເທດໄທໄມ່ເຄີຍເປັນຫົວເມືອງຂຶ້ນຂອງໃຄເນາະ ຕາມບ່າວຕົ້ນອ່ານປະຫວັດສາດ ປະເທດໄທໄມ່ເຄີຍເປັນຫົວເມືອງຂຶ້ນຂອງໃຄ. ນີ້ແຫຼະທຸກຄົນ ເພາະຄວາມສາມັກຄີເປັນນ້ຳໜຶ່ງໃຈດຽວນີ້ແຫຼະ. ອາດຈະມີທະເລາະກັນບ້າງເນາະ ຄົນໄທອາດຈະມີທະເລາະກັນບ້າງ ແຕ່ວ່າຖ້າມີອະໄລໄມ່ຊອບມາພາກົນຢູ່ໃນປະເທດ ຄົນໄທກໍເປັນນ້ຳໜຶ່ງໃຈດຽວທັນທີເນາະ. ນີ້ແຫຼະຄືບ່າວຕົ້ນແບບ ໂອ້ໂຫ ຄົນໄທນີ້ເນາະ ຄືວ່າຄວາມສາມັກຄີນີ້ເປັນເລີດເນາະ ຄວາມສາມັກຄີເປັນເລີດທຸກຄົນ. ຖ້າແບບວ່າຄົນຈະຊ່ວຍເຫຼືອອະໄລສັກຢ່າງໜຶ່ງເນາະ ຊ່ວຍເຫຼືອໃຫ້ເຂົາລວຍເລີຍ ຄົນໄທເນາະ ຄົນລະບາດ 2 ບາດ ຄົນລະ 15 ບາດ 10 ບາດ ຖ້າບໍລິຈາກອັນໃດກໍເປັນຮ້ອຍໆລ້ານ. ນີ້ແຫຼະຄືຄວາມສາມັກຄີຂອງຄົນໄທທຸກຄົນ ຄວາມສາມັກຄີຂອງຄົນໄທ. ຄົນໄທມີ 70 ກວ່າລ້ານຄົນ ເອົ້າ ສົມມຸດວ່າຖ້າບໍລິຈາກໃຫ້ເດັກອະນາຖາຄົນໜຶ່ງ ຄົນລະບາດ ກໍໄດ້ 70 ກວ່າລ້ານ 70 ກວ່າລ້ານບາດ. ຄົນໄທຊ່ວຍກັນທຸກຄົນ ສາມັກຄີກັນຈິງໆ ພີ່ນ້ອງເອີຍເນາະ. ນີ້ແຫຼະຄືແບບວ່າສິ່ງທີ່ແຕກຕ່າງ ສິ່ງທີ່ປະເທດອື່ນບໍ່ມີນະທຸກຄົນ ສິ່ງທີ່ປະເທດອື່ນບໍ່ມີນະເນາະ. ຄືທະຫານໄທກໍເປັນ ເກີດເປັນທະຫານໄທນີ້ກໍໂຊກດີເນາະທຸກຄົນ ໂຊກດີ ອາຫານ ການຢູ່ການກິນ ຄົບຫ້າໝູ່ເນາະ ໂພຊະນາການ ເງິນເດືອນກໍເຍອະ ແລະແຖມແບບວ່າເກີດເຫດການໄມ່ປົກກະຕິແບບນີ້ກໍມີຄົນໄທໄປຊ່ອຍເຫຼືອຢ່າງມະຫາສານອີກທຸກຄົນ. ໂຊກດີເນາະ ບໍ່ແປກເລີຍ ທະຫານໄທເຖິງແບບວ່າມີແຕ່ຫຸ່ນໃຫຍ່ໆເນາະ ຫຸ່ນໃຫຍ່ໆ ແບບວ່າອາຫານການຢູ່ການກິນເຂົາເຈົ້າບໍ່ອຶດບໍ່ຢາກເນາະ ເຂົາເຈົ້າບໍ່ອຶດບໍ່ຢາກ. ທະຫານບາງປະເທດກໍຄືຫາກິນເອງອະພີ່ນ້ອງ ທະຫານບາງປະເທດກໍຫາກິນເອງ ກິນກ້ວຍ ກິນໝາກມ່ວງໄປຈັ່ງຊັ້ນເນາະ ກິນເຫັດ ກິນຫຍັງໄປຈັ່ງຊັ້ນ. ຄືທະຫານໄທຄືວ່າ ຄືຄົນໄທເພິ່ນວ່າ ທະຫານຈະແຂງແກ່ງ ຕ້ອງກິນໃຫ້ອີ່ມເນາະ ກິນໃຫ້ພໍ ກິນຕ້ອງຄົບຫ້າໝູ່ ແບບນີ້ທຸກຄົນ. ແບບວ່າປະເທດໄທເພິ່ນເວົ້າແບບນີ້ເນາະ ວ່າທະຫານຖ້າຈະໃຫ້ແຂງແກ່ງ ທ້ອງເຂົາກໍຕ້ອງອີ່ມ ກິນອາຫານຄົບຫ້າໝູ່ເນາະ. ຄືຍົກຕົວຢ່າງຄືກາແຟອາເມຊອນ ຂຶ້ນໄປເສີບເຖິງເຂົາ ເອົາໄປເສີບເຖິງປ່າເນາະ. ອາເມຊອນແກ້ວລະ 60-70 ບາດທຸກຄົນເນາະ 60-70 ບາດ ເອົາໄປເສີບເຖິງນູ້ນເລີຍ. ໂອ້ໂຫ ເນາະ. ສຳລັບຄລິບນີ້ເນາະທຸກຄົນ ບ່າວຕົ້ນກໍຢາກອອກມາສະແດງຄວາມຄິດຄວາມເຫັນເນາະ ໃນຄວາມສາມັກຄີຂອງປະເທດໄທ. ບ່າວຕົ້ນກໍເຫັນແລ້ວກໍ ໂອ້ໂຫ ທຸກຄົນເນາະ ອາດຈະມີຈັກປະເທດເນາະ ທີ່ແບບວ່າມີຄວາມສາມັກຄີຄືປະເທດໄທ. ພະລັງທະຫານ ພະລັງຄວາມສາມັກຄີ ປະເທດໄທສູ້ໄດ້ທຸກຢ່າງທຸກຄົນ. ມີສອງຢ່າງໃນປະເທດໄທ ມີສູ້ໄດ້ທຸກຢ່າງເນາະ. ບາງປະເທດມີແຕ່ກຳລັງທະຫານ ແຕ່ວ່າປະເທດໄທມີສອງກຳລັງ ກຳລັງທະຫານກັບກຳລັງຄວາມສາມັກຄີຂອງປະຊາຊົນຄົນໃນຊາດເນາະ. ສຳລັບຄລິບນີ້ເນາະທຸກຄົນ ບ່າວຕົ້ນກະຊິຂໍລາພີ່ລານ້ອງໄປພຽງເທົ່ານີ້. ຝາກກົດ Subscribe ກົດໄລ ກົດແຊ ເພື່ອເປັນກຳລັງໃຈໃຫ້ບ່າວຕົ້ນໃນຄລິບຕໍ່ໄປ. ສຳລັບຄລິບນີ້ກໍຂໍໃຫ້ທະຫານຕາມແນວຊາຍແດນເນາະ ແຄ້ວຄາດປອດໄພຕໍ່ໄພອັນຕະລາຍທັງປວງເນາະ. ບ່າວຕົ້ນກໍເປັນຄົນໜຶ່ງເນາະ ທີ່ເປັນແຮງງານລາວທີ່ມາອາໄສໃນປະເທດໄທ. ບ່າວຕົ້ນກໍຮັກໃນປະເທດໄທ ຮັກຄົນໄທ ຮັກທະຫານໄທເນາະທຸກຄົນເນາະ. ບ່າວຕົ້ນກໍຂໍໃຫ້ທຸກຄົນຈົ່ງມີແຕ່ຄວາມສຸກ ຄວາມຈະເລີນ ສຸຂະພາບແຂງແຮງຕະຫຼອດປີຕະຫຼອດໄປ. ສະຫວັດດີຄັບຜົມ.